ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܕܐܗܐ ܝܘܡܐ ܒܪܝܟܐ ܕܚܕܒܫܒܐ، ܡܢ ܓܘ ܕܐܗܐ ܡܪܥܝܬܐ ܕܟܘܪܣܝܐ، ܐܗܐ ܚܠܡܬ ܕܪܙܐ ܐܕܝܘܡ ܦܝܫܠܗ ܡܘܟܡܠܬܐ. ܕܫܟܘܪܐ ܝܘܚ ܠܐܠܗܐ ܩܕ ܩܡ ܝܗܒܠ ܠܢ ܒܛܝܒܘܬܗ ܗܕܝܪܘܬܐ ܩܕ ܐܕܝܘܡ ܫܩܠܚ ܠܐܢܝ ܪ̈ܙܐ ܐܠܗܝ̈ܐ ܒܗܝܡܢܘܬܢ، ܩܕ ܗܘܝ ܩܐ ܚܘܣܝܐ ܕܓܢܗ̈ܢ ܘܩܐ ܫܘܒܩܢܐ ܕܚܛܝܬ̈ܢ. ܘܩܕܡܐܝܬ ܡܩܪܘܒܐ ܝܘܢ ܒܣܡܬܐ ܕܪܫܐ ܩܐ ܐܢܫ̈ܐ ܘܚܙܡܢ̈ܐ ܕܥܢܝܕܐ ܕܐܕܝܘܡ ܡܘܕܟܪܐ ܠܢ ܓܘ ܪܙܐ ܐܠܗܝܐ، ܡܪܝܐ ܡܢܝܚ ܠܗܘܢ ܥܡ ܟܐܢ̈ܐ ܘܥܡ ܙܕܝܩ̈ܐ. ܚܕܒܫܒܐ ܕܐܕܝܘܡ ܝܠܗ ܚܕܒܫܒܐ ܕܐܫܬܐ، ܘܐܢ ܐܠܗܐ ܒܣܡܐ ܠܗ ܩܐ ܚܕܒܫܒܐ ܕܒܐܬܝܐ ܝܠܗ، ܒܗܘܝܐ ܝܠܗ ܚܕܒܫܒܐ ܕܫܒܥܐ، ܥܐܕܐ ܕܐܘܫܥܢ̈ܐ، ܘܐܢ ܡܪܝܐ ܝܗܒܠ ܚܝܠܐ ܘܣܠܡܬܘܬܐ، ܒܓܢܝ ܒܬ ܥܒܕܢ ܪܙܐ ܠܐܟܐ، ܩܕ ܗܡܙܡܢ ܩܐ ܕܝܘܟܘܢ ܙܐ ܒܘܬ ܥܐܕܐ ܕܐܘܫܥܢ̈ܐ. ܐܝܢܐ ܐܕܝܘܡ ܡܫܚܕܬܐ ܕܝܢ ܕܫܡܝܥܐ ܠܢ ܡܢ ܐܘܢܓܠܝܘܢ ܩܕܝܫܐ ܝܗܘܐ ܟܪܘܙܘܬܐ ܕܝܘܚܢܢ، ܘܐܝܢܝ ܕܓܘܗ ܡܫܝܚܐ، ܫܘܒܚܐ ܠܫܡܗ، ܗܡܙܘܡܐ ܝܠܗ ܘܒܐܡܪܐ ܝܠܗ ܒܘܬ ܓܢܗ ܕܐܢܐ ܝܘܢ ܪܥܝܐ ܛܒܐ. ܡܫܝܚܐ ܒܚܕ ܡܬܠܐ ܪܒܐ ܪܒܐ ܡܥܓܒܢܐ ܒܝܗܒܐ ܝܠܗ ܗܡܙܡܢ ܒܘܬ ܥܒܪܬܐ ܠܓܘܡܐ، الحظيرة، ܝܥܢܝ sheepfold. ܘܓܘ ܕܐܝܐ ܡܫܝܚܐ ܡܚܙܘܝܐ ܝܠܗ ܩܐ ܕܝܢ ܩܕ ܟܠܗ ܒܢܝ̈ ܝܣܪܝܠ، ܦܪܝܫܐܝܬ ܡܠܦܢ̈ܐ ܕܝܗܝ، ܟܗܢ̈ܐ ܕܝܗܝ، ܠܐ ܗܘܐ ܠܗܘܢ ܕܡܓܕ ܪ̈ܥܝܐ ܫܪܝܪ̈ܐ ܩܐ ܡܕܒܪܢܘܬܐ ܘܩܐ ܡܗܕܝܢܘܬܐ ܕܗܘ ܥܡܐ ܝܣܪܠܝܐ، ܕܗܘ ܛܝܦܐ، ܕܗܘ شعب الله المختار ܕܝܗܘܐ ܝܗܘܕܝ̈ܐ، ܩܕ ܬܓܒܪܝ ܗܘܘ ܠܗ ܘܝܗܒܝ ܗܘܘ ܠܗ ܡܐܟܘܠܬܐ، ܝܗܒܝ ܗܘܘ ܠܗ ܫܬܝܬܐ، ܗܢܐ ܘܕܝܢ ܡܕܒܪܬܐ ܕܗܡܙܡܢ ܕܡܪܝܐ ܩܕ ܡܡܛܝܐ ܗܘܐ ܠܗ ܩܬܝܗܝ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܐܡܝܢܐܝܬ ܓܘ ܟܬܒܐ ܩܕܝܫܐ، ܡܪܝܐ، ܫܘܒܚܐ ܠܫܡܗ ܩܕܝܫܐ، ܦܝܫܐ ܝܠܗ ܝܕܝܥܐ ܐܝܟ ܚܕ ܪܥܝܐ، ܐܝܟ ܚܕ ܡܕܒܪܢܐ. ܐܢ ܓܫܩܝܬܘܢ ܓܘ ܡܙܡܘܪܐ ܕ23 ܒܬ ܚܙܚ ܩܕ ܒܐܡܪܐ ܝܠܗ: ܡܪܝܐ ܝܠܗ ܪܥܝܐ ܕܝܝ، The Lord is my shepherd. ܗܪ ܗܕܟ ܙܐ ܐܢ ܓܫܩܚ ܓܘ ܡܙܡܘܪܐ ܕ97 ܒܐܡܪܐ ܝܠܗ: ܐܚܢܢ ܝܘܚ ܦܣܩܐ ܕܝܗ ܘܗܘ ܝܠܗ ܪܥܝܐ ܕܝܗ. ܘܗܪ ܗܕܟ ܙܐ ܓܘ ܐܪܡܝܐ 23 ܘܚܙܩܝܐܝܠ 34، ܟܠܗ ܒܬ ܚܙܚ ܢܒܝܘܬܐ ܗܡܙܘܡܐ ܝܠܗ ܕܐܟܝ ܡܪܝܐ ܝܗܘܐ ܪܥܝܐ ܘܡܕܒܪܢܐ ܩܐ ܛܝܦܐ ܕܝܗ، ܗܠ ܕܗܝ ܥܕܢܐ ܩܕ ܫܕܪ ܗܘܐ ܠܒܪܘܢܗ ܝܚܝܕܝܐ ܩܕ ܡܚܙܐ ܗܘܐ ܕܡܓܕ ܪܥܝܘܬܐ ܡܘܕܝ ܝܗܘܐ. ܩܐ ܒܘܬ ܕܐܗܐ ܐܠܗܐ ܓܘܒܝ ܠܗ ܩܐ ܒܢܝ̈ ܝܣܪܝܠ ܘܩܡ ܡܚܒ ܠܗܘܢ ܠܥܠ ܡܢ ܟܠ ܡܢܕܝ، ܘܡܘܬܒ ܠܗ ܓܘܝܗܝ ܟܗܢ̈ܐ، ܡܘܬܒ ܠܗ ܓܘܝܗܝ ܡܕܒܪܢ̈ܐ ܩܕ ܬܓܒܪܝ ܗܘܘ ܠܗܘܢ ܐܢܝ ܥܪ̈ܒܐ ܕܝܗܘܐ ܕܝܗ. ܐܝܢܐ ܕܡܓܕ ܐܢܝ ܟܗܢ̈ܐ، ܐܢܝ ܣܦܪ̈ܐ ܘܐܢܝ ܦܪ̈ܝܫܐ ܠܐ ܗܘܐ ܠܗܘܢ ܡܗܕܝܢ̈ܐ ܫܪܝܪ̈ܐ ܘܡܠܦܢ̈ܐ ܕܗܡܙܡܢ ܕܐܠܗܐ ܩܐ ܒܢܝ̈ ܝܣܪܝܠ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܐܘܦ ܓܘ ܢܒܝܘܬܐ ܕܐܫܥܝܐ ܘܩܦܠܐܘܢ ܕ40، ܕܐܟܝ ܡܪܝܐ ܗܡܙܘܡܐ ܝܠܗ، ܐܢ ܓܫܩܚ ܓܘ ܓܪܓܐ ܕ11 ܒܐܡܪܐ ܝܠܗ: ܐܝܟ ܪܥܝܐ ܦܣܩܐ ܒܬ ܡܪܥܐ، ܒܕܪܥܢܐ ܒܬ ܓܡܥ ܦܐܪ̈ܐ، ܘܓܘ ܥܘܒܐ ܒܬ ܫܩܠ ܠܗܘܢ، ܘܡܡܨܢܐ ܒܬ ܬܓܒܪ. ܣܒܒ ܠܐ ܝܗܘܐ ܒܢܝ̈ ܝܣܪܝܠ ܐܝܟ ܕܐܡܝܪܝ ܐܚܪܢܐ ܬܓܒܘܪܐ ܡܢ ܟܗܢ̈ܐ ܕܝܗܝ ܘܡܗܕܘܝܗܝ ܠܐܘܪܚܐ ܕܫܪܪܐ. ܘܢܒܝܘܬܐ ܒܘܫ ܚܝܠܢܬܐ ܕܪܩܘܒܠ ܕܪܥܝܐ، ܐܝܓܗ ܕܒܐܡܪܐ ܝܘܢ ܪܥܝܐ ܠܐ ܝܠܗ ܡܥܢܝܐ ܥܪ̈ܒܐ، ܩܕ ܡܪܥܝ ܥܪ̈ܒܐ، ܐܠܐ ܪܥܝܐ ܗܡܫܐ ܝܠܗ ܐܦܣܩܘܦܐ ܝܢ ܡܝܛܪܦܘܠܝܛܐ ܝܢ ܦܛܪܝܪܟܐ ܦܝܫܝ ܩܪܝܐ ܪܥܝܐ، ܗܢܘ ܕܝܢ ܩܕ ܡܣܡܝ ܕܐܢܝ ܝܢܐ ܕܓܫܩܝ ܒܠܐ ܠܦܣܩܐ، ܠܕܐܢܝ ܐܢܫ̈ܐ ܕܝܢܐ ܬܚܘܬ ܐܝܕܐ ܕܝܗܝ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܓܘ ܢܒܝܘܬܐ ܕܚܙܩܝܐܝܠ ܘܓܪܓܐ ܕ34، ܚܒܪܐ ܕܡܪܝܐ ܗܕܟܐ ܒܐܡܪܐ ܝܠܗ، ܒܐܡܪܐ ܝܠܗ ܚܒܪܐ ܕܡܪܝܐ: ܒܪܢܫܐ ܢܒܝ ܥܠ ܪܥܝܐ ܕܝܣܪܝܠ، ܝܥܢܝ ܥܠ ܡܕܒܪܢܐ ܕܝܣܪܝܠ، ܢܒܝ ܘܐܡܘܪ ܐܠܗ، ܠܪܥܝܐ ܗܕܟܐ ܒܐܡܪܐ ܝܠܗ ܡܪܝܐ ܐܠܗܐ: ܐܘ ܝܢ ܘܝ ܠܪܥܝܐ ܕܝܣܪܝܠ، ܗܘܐ ܠܗܘܢ ܡܪܥܘܝܐ ܠܓܢܝܗܝ، ܠܥܪ̈ܒܐ ܠܐ ܡܪܥܝ ܪܥܝܐ؟ ܠܙܒܘܢ̈ܐ، ܒܐܡܪܐ ܝܠܗ، ܠܙܒܘܢ̈ܐ ܠܐ ܚܘܠܢܘܟܘܢ، ܘܠܡܪܥܝܬܐ ܠܐ ܒܘܣܡ ܠܘܟܘܢ، ܘܠܬܒܝܪܐ ܠܐ ܣܪܘܟܘܢ، ܘܠܚܠܝܛܐ ܠܐ ܡܘܕܪܘܟܘܢ، ܘܠܬܠܝܩܐ ܠܐ ܛܘܥܝ ܠܘܟܘܢ ܒܬܪܗ، ܘܒܩܫܝܘܬܐ ܗܘܟܡ ܠܘܟܘܢ ܥܠܝܗܝ ܘܒܙܠܘܡܝܐ. ܦܝܫ ܠܗܘܢ ܒܘܪܒܙܐ ܡܢ ܒܠܐ ܪܥܝܐ، ܗܘܐ ܠܗܘܢ ܠܡܐܟܘܠܬܐ ܠܟܠܗ ܚܝܘܬܐ ܕܕܫܬܐ، ܝܥܢܝ ܚܝܘܢ̈ܐ ܕܕܫܬܐ، ܦܝܫ ܠܗܘܢ ܒܘܪܒܙܐ. ܟܐ ܚܠܛܝ ܥܪ̈ܒܝ ܒܟܠܗ ܛܘܪ̈ܢܐ، ܘܥܠ ܟܠܗ ܪܘܡܬܐ ܪܡܬܐ، ܘܥܠ ܟܠܗ ܦܬܐ ܕܐܪܥܐ ܦܝܫ ܠܗܘܢ ܒܘܪܒܙܐ ܥܪ̈ܒܝ، ܘܠܝܬ ܒܩܪܢܐ ܘܠܐ ܛܥܝܢܐ ܒܬܪܝܗܝ. ܒܘܬ ܕܐܗܐ ܪܥܝܐ ܫܡܥܡܘܢ ܚܒܪܐ ܕܡܪܝܐ، ܚܝܐ ܝܘܢ ܐܢܐ، ܒܐܡܪܐ ܝܠܗ ܡܪܝܐ ܐܠܗܐ، ܐܢ ܠܐ ܒܣܒܒ ܗܘܝܬܐ ܕܥܪ̈ܒܝ ܠܣܠܒܬܐ، ܗܘܐ ܠܗܘܢ ܥܪ̈ܒܝ ܠܐܟܠܐ ܠܟܠܗ ܚܝܘܢ̈ܐ ܕܕܫܬܐ. ܘܚܪܬܐ ܒܓܪܓܐ ܕ11 ܒܐܡܪܐ ܝܠܗ، ܣܒܒ ܗܕܟܐ ܒܐܡܪܐ ܝܠܗ ܡܪܝܐ ܐܠܗܐ، ܗܐ ܐܢܐ ܒܬ ܛܥܢ ܠܥܪ̈ܒܝ ܘܒܬ ܨܚܨܢ ܒܬܪܝܗܝ. ܝܥܢܝ ܡܪܝܐ ܐܠܗܐ ܚܙܐ ܠܗ ܩܕ ܡܕܒܪܢܐ ܕܝܣܪܝܠ، ܠܟܗܢ̈ܐ ܘܠܣܦܪ̈ܐ ܘܠܦܪ̈ܝܫܐ ܕܝܗܝ، ܠܐ ܝܗܘܐ ܡܕܒܘܪܐ ܠܥܪ̈ܒܐ ܕܝܗܝ، ܠܐ ܝܗܘܐ ܡܣܘܡܐ ܒܠܐ ܐܠܗ، ܒܚܠܛܐ ܝܗܘܐ، ܠܐ ܝܗܘܐ ܡܗܕܘܝܐ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܡܪܝܐ، ܐܢܐ ܒܓܢܝ ܒܬ ܐܬܢ ܒܚܕ ܦܨܠܐ ܝܢ ܗܘ ܐܚܪܢܐ، ܒܬ ܗܘܢ ܪܥܝܐ ܩܐ ܕܝܗܝ. ܘܐܢ ܓܫܩܚ ܐܕܝܘܡ، ܐܝܡܢ ܕܡܪܢ ܗܡܙܘܡܐ ܝܠܗ ܓܘ ܩܦܠܐܘܢ ܕ10 ܕܝܘܚܢܢ، ܩܕ ܒܐܡܪܐ ܝܠܗ، ܗܡܙܘܡܐ ܝܠܗ ܒܘܬ ܓܢܗ ܕܝܠܗ ܪܥܝܐ ܛܒܐ. ܩܡܘ ܡܫܝܚܐ، ܐܢ ܓܫܩܚ ܐܗܐ ܡܢܕܝ ܐܡܝܪܗ؟ ܐܗܐ ܒܬ ܡܕܒܩܐ ܠܢ، ܒܬ ܡܕܥܪܐ ܠܢ ܠܩܦܠܐܘܢ ܕ9 ܕܝܘܚܢܢ، ܐܝܡܢ ܕܡܫܝܚܐ ܒܣܘܡܐ ܝܠܗ ܚܕ ܐܢܫܐ ܣܡܝܐ ܡܢ ܟܪܣܐ ܕܝܡܗ. ܘܗܘ ܐܢܫܐ ܣܡܝܐ ܐܝܡܢ ܦܝܫܐ ܝܠܗ ܒܣܝܡܐ ܘܥܝܢܘ̈ܗܝ ܦܬܚܐ ܝܢܐ، ܒܚܙܝܐ ܝܘܚ ܣܦܪ̈ܐ ܘܦܪ̈ܝܫܐ ܘܟܗܢ̈ܐ ܒܟܠܝܐ ܝܢܐ ܕܪܩܘܒܠܗ، ܡܢ ܓܒܐ ܕܫܒܚܝ ܗܘܘ ܠܐܠܗܐ ܩܕ ܡܫܝܚܐ ܩܡ ܒܣܡ ܠܗ ܩܐ ܕܐܗܐ ܐܢܫܐ، ܒܐܡܪܐ ܝܢܐ ܠܝܬ ܠܘܟ ܚܩܘܬܐ ܛܥܢܬ ܫܘܝܬܘܟ ܓܘ ܝܘܡܐ ܕܫܒܬܐ. ܒܟܠܝܐ ܝܢܐ ܕܪܩܘܒܠ ܕܝܗ. ܗܝܓܗ ܗܘ ܐܢܫܐ ܣܡܝܐ ܦܝܫܐ ܝܠܗ ܪܘܦܐ ܩܡ ܬܪܥܐ، ܛܪܘܕܐ ܝܢܐ ܩܡ ܬܪܥܐ. ܒܚܙܝܐ ܝܘܚ ܓܘ ܕܐܝܢ ܩܕ ܡܫܝܚܐ ܡܫܟܘܚܐ ܝܠܗ ܐܝܟ ܕܗܘ ܪܥܝܐ ܫܪܝܪܐ. ܗܘ ܪܥܝܐ ܫܪܝܪܐ ܚܙܐ ܠܗ ܩܕ ܐܗܐ ܐܢܫܐ ܕܒܘܣܡ ܠܗ، ܦܝܫ ܠܗ ܛܘܪܕܐ ܡܢ ܣܦܪ̈ܐ ܘܡܢ ܦܪ̈ܝܫܐ، ܐܢ ܪܥܝܐ ܕܓܠܐ، ܐܢ ܪܥܝܐ ܠܐ ܫܪܝܪܐ، ܩܡ ܛܪܕܝ ܠܗ ܩܐ ܕܐܗܐ ܐܢܫܐ، ܗܘ ܡܫܝܚܐ ܕܝܠܗ ܪܥܝܐ ܫܪܝܪܐ، ܦܠܝܛ ܠܗ ܒܬܪ ܕܐܗܐ ܐܢܫܐ، ܚܫ ܠܗ، ܩܡ ܡܫܟܚ ܠܗ ܐܝܟܐ ܕܝܗܘܐ ܪܘܦܐ ܩܡ ܬܪܥܐ. ܒܚܙܝܐ ܝܘܚ ܩܕ ܡܪܢ ܒܐܡܪܐ ܝܠܗ ܩܐ ܕܝܗ، ܗܡܘܢܐ ܝܘܬ ܒܒܪܘܢܐ ܕܐܠܗܐ؟ ܗܘ ܐܢܫܐ ܣܡܝܐ ܒܐܡܪܐ ܝܠܗ، ܡܢܝ ܝܠܗ ܝܐ ܡܪܝ ܩܕ ܐܢܐ ܗܡܢܢ ܒܝܗ؟ ܒܐܡܪܐ ܝܠܗ ܗܘ ܕܝܠܗ ܗܡܙܘܡܐ ܡܢܘܟ. ܗܘ ܐܢܫܐ ܒܪܟܐ ܝܠܗ ܘܒܣܓܕܐ ܝܠܗ ܐܠܗ. ܚܕ ܐܢܫܐ ܣܡܝܐ، ܚܕ ܐܢܫܐ ܕܠܐ ܝܕܥ ܗܘܐ ܒܣ ܡܫܝܚܐ، ܩܘܒܠ ܠܗ ܩܕ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ، ܘܐܢܝ ܣܦܪ̈ܐ ܘܦܪ̈ܝܫܐ ܕܟܠܗ ܢܒܝܘܬܐ، ܟܠܗ ܢܒܝܘܬܐ ܝܗܘܐ ܒܣܗ، ܟܠ ܡܢܕܝ ܝܗܘܐ ܗܡܙܘܡܐ ܒܣ ܡܫܝܚܐ، ܐܝܢܐ ܐܢܝ ܣܪܘ ܠܗܘܢ ܘܠܐ ܩܘܒܠ ܠܗܘܢ ܩܐ ܡܫܝܚܐ. ܩܐ ܒܘܬ ܕܐܗܐ ܡܪܢ ܒܐܡܪܐ ܝܠܗ، ܐܢܐ ܐܬܐ ܠܝ ܩܐ ܕܐܢܝ ܕܝܢܐ ܒܚܙܝܐ ܠܐ ܚܙܝ، ܘܐܢܝ ܕܒܚܙܝܐ ܝܢܐ ܗܘܝ ܣܡܝ̈ܐ. ܗܝܓܗ ܒܐܡܪܐ ܝܠܗ، ܐܢ ܣܦܪ̈ܐ ܘܦܪ̈ܝܫܐ ܒܐܡܪܐ ܝܢܐ ܩܐ ܡܪܢ، ܩܡܘ ܐܘܦ ܐܚܢܢ ܣܡܝ̈ܐ ܝܘܚ؟ ܡܫܝܚܐ ܒܐܡܪܐ ܝܠܗ، ܐܢ ܗܘܝܬܘܢ ܗܘܐ ܣܡܝ̈ܐ ܠܝܬ ܗܘܐ ܠܘܟܘܢ ܓܢܗܐ، ܐܝܢܐ ܐܕܝܐ ܒܐܡܪܐ ܝܬܘܢ ܒܚܙܝܐ ܝܘܚ، ܩܐ ܒܘܬ ܕܐܗܐ ܚܛܝܬܘܟܘܢ ܟܠܝܢܬܐ ܝܠܗ. ܐܝܡܢ ܡܫܝܚܐ ܒܐܡܪܐ ܝܠܗ ܩܕ ܐܚܬܘܢ ܝܬܘܢ ܒܚܕ ܦܨܠܐ ܝܢ ܗܘ ܐܚܪܢܐ ܣܡܝ̈ܐ، ܠܐ ܝܬܘܢ ܒܚܙܝܐ، ܠܐ ܝܬܘܢ ܡܗܕܘܝܐ ܛܝܦܐ، ܒܕܝܪܐ ܝܠܗ ܗܝܓܗ ܒܐܡܪܐ ܝܠܗ، ܬܪܘܨܐ ܬܪܘܨܐ ܒܐܡܪܐ ܝܘܢ ܐܠܘܟܘܢ، ܕܡܢܝ ܕܠܐ ܥܒܪ ܡܢ ܬܪܥܐ ܠܓܘܡܐ ܕܥܪ̈ܒܐ، ܐܠܐ ܐܣܩ ܡܢ ܕܘܟܐ ܐܚܪܬܐ، ܐܗܐ ܓܢܒܐ ܝܠܗ ܘܓܠܠܝ. ܡܘܕܝ ܝܠܗ ܐܢ ܐܬܚ ܦܪܡܝܚ ܠܗ، ܒܐܡܪܐ ܝܠܗ ܐܢܫܐ ܐܢ ܠܐ ܥܒܪ ܡܢ ܬܪܥܐ. ܡܘܕܝ ܝܠܗ ܬܪܥܐ؟ ܐܢ ܬܪܥܐ ܒܚܦܨܠܗ ܝܢ ܗܘ ܐܚܪܢܐ ܝܠܗ ܗܡܙܘܡܐ ܝܠܗ ܒܣ ܕܡܫܝܚܐ ܒܓܢܗ، ܣܒܒ ܐܚܟܝ ܗܘ ܝܠܗ ܗܘ ܪܥܝܐ ܫܪܝܪܐ، ܩܕ ܟܠܗ ܢܘܒܝ̈ܐ، ܟܠ ܡܢܕܝ ܦܝܫܠܗ ܗܘܡܙܡܐ ܒܣ ܕܝܗ. ܒܚܙܝܐ ܝܘܚ ܩܐ ܛܘܦܣܐ، ܐܢ ܓܫܩܚ ܓܘ ܥܬܝܩܬܐ، ܡܫܝܚܐ ܝܠܗ ܒܪܘܢܐ ܕܐܒܪܗܡ، ܗܪ ܕܗܝ ܥܕܢܐ ܙܐ ܝܠܗ ܒܪܘܢܐ ܕܕܘܝܕ ܒܐܢܫܘܬܗ. ܡܫܝܚܐ ܝܠܗ ܕܗܘܐ ܠܗ ܡܢ ܓܘ ܒܝܬ ܠܚܡ، ܐܝܟ ܕܝܠܗ ܡܝܟܐ ܢܒܝܐ ܢܒܘܝܐ. ܡܫܝܚܐ ܝܠܗ ܕܗܘܐ ܠܗ ܡܢ ܒܬܘܠܬܐ ܩܕܝܫܬܐ، ܘܗܝܟ ܚܕ ܐܢܫܐ ܐܚܪܢܐ ܐܗܐ ܡܢܕܝ ܠܐ ܝܠܗ ܗܘܝܐ. ܡܫܝܚܐ ܝܠܗ ܕܒܘܬ ܕܝܗ ܕܢܝܐܝܠ ܓܘ ܩܦܠܐܘܢ ܕ9 ܘܓܪܓܐ ܕ25 ܗܡܙܘܡܐ ܝܠܗ ܩܕ ܕܐܟܝ ܙܒܢܐ ܝܢ ܥܕܢܐ ܒܬ ܦܐܫ ܡܬܘܡܡܐ ܒܘܬ ܐܬܝܬܐ ܕܡܪܢ. ܘܪܒܐ ܡܢ ܡܢܕܝܢ̈ܐ ܐܚܪ̈ܢܐ ܩܕ ܐܫܥܝܐ ܗܡܙܘܡܐ ܝܠܗ ܒܘܬ ܕܝܗ. ܠܕܐܗܐ ܦܪܡܘܝܐ ܝܘܚ ܩܕ ܟܠܗ ܐܢܝ ܡܢܕܝܢ̈ܐ ܢܘܒܝ̈ܐ ܝܗܘܐ ܒܣ ܕܡܫܝܚܐ. So ܡܫܝܚܐ ܝܠܗ ܗܘ ܬܪܥܐ، ܗܘ ܬܪܥܐ ܕܒܝܗ ܐܢܫܐ ܡܨܐ ܥܒܪ ܠܓܘܡܐ، الحظيرة، ܝܢ sheepfold. ܐܝܢܐ ܚܕ ܐܢܫܐ ܐܚܪܢܐ ܒܐܡܪܐ، ܐܢ ܐܣܩ ܡܢ ܚܕܐ ܕܘܟܐ ܐܚܪܬܐ ܐܗܐ ܓܢܒܐ ܝܠܗ ܘܓܠܠܝ. ܐܢ ܓܫܩܚ ܗܝܓܗ ܒܐܡܪܐ ܝܠܗ، ܐܝܢܐ ܐܢ ܐܢܫܐ ܥܒܪ ܡܢ ܬܪܥܐ، ܪܥܝܐ ܕܥܪ̈ܒܐ ܝܠܗ. ܝܥܢܝ ܒܘܬ ܓܢܗ ܗܡܙܘܡܐ ܝܠܗ. ܐܢܐ ܐܬܐ ܠܝ، ܟܠܗ ܢܘܒܝ̈ܐ ܒܘܬ ܕܝܝ ܝܗܘܐ. ܐܢܐ ܐܬܐ ܠܝ ܩܕ ܗܘܢ ܗܘ ܪܥܝܐ ܫܪܝܪܐ، ܗܘ ܡܗܕܝܢܐ ܫܪܝܪܐ. ܘܒܐܡܪܐ ܝܠܗ ܩܐ ܕܐܗܐ ܢܛܪܢܐ ܕܬܪܥܐ ܟܐ ܦܬܚ. ܢܛܪܢܐ ܕܬܪܥܐ، ܚܕܟܡܐ ܡܠܦܢ̈ܐ ܒܐܡܪܐ ܝܢܐ ܩܕ ܝܠܗ ܒܘܬ ܐܠܗܐ ܒܓܢܗ، ܒܒܐ ܗܡܙܘܡܐ ܝܠܗ، ܒܘܬ ܪܘܚܐ ܕܩܘܕܫܐ. ܣܒܒ ܒܫܡܥܐ ܝܘܚ ܩܠܐ ܕܒܒܐ ܒܐܡܪܐ ܝܠܗ ܒܝܘܡܐ ܕܡܥܡܘܕܝܬܐ ܕܡܪܢ، ܐܗܐ ܒܪܘܢܝ ܣܘܓܘܠ ܕܒܝܗ ܐܢܐ ܩܡ ܒܣܡܐ ܠܝ. So ܐܝܡܢ ܡܫܝܚܐ ܐܬܐ ܠܗ ܩܕ ܥܒܪ ܠܥܪ̈ܒܐ ܕܒܢܝ̈ ܝܣܪܝܠ، ܩܕ ܦܠܛ ܠܗܘܢ ܡܢ ܕܗܝ حظيرة ܕܝܗܘܕܝܘܬܐ، ܐܠܗܐ ܒܒܐ ܩܡ ܒܣܡܐ ܠܗ ܒܕܐܗܐ ܡܢܕܝ، ܩܐ ܒܘܬ ܕܐܗܐ ܬܪܥܐ ܦܝܫܠܗ ܦܬܝܚܐ ܩܐ ܕܝܗ. ܘܗܝܓܗ ܒܚܙܝܐ ܝܘܚ ܚܪܬܐ ܒܐܡܪܐ ܝܠܗ، ܥܪ̈ܒܐ ܟܐ ܫܡܥܝ ܩܠܗ ܘܥܪ̈ܒܐ ܕܓܢܗ ܟܐ ܩܪܝ ܠܗܘܢ ܒܫܡܢܝܗܝ ܘܟܐ ܦܠܛ ܠܗܘܢ. ܘܐܝܡܢ ܕܦܠܛ ܠܗܘܢ ܥܪ̈ܒܐ ܕܝܗ، ܩܡ ܕܝܗܝ ܟܐ ܐܙܠ. ܟܝܢܝܬܐ ܝܠܗ ܐܝܟ ܕܪܒܐ ܓܗ̈ܐ ܐܢܐ ܐܡܝܪܐ ܝܘܢ، ܐܢ ܚܙܚ ܚܕ ܐܢܫܐ ܕܝܠܗ ܗܘܝܐ ܪܥܝܐ، ܗܡܫܐ ܒܚܙܝܬܘܢ ܥܪ̈ܒܐ ܝܐܙܠܝ ܠܗ ܩܕܡܐ ܘܪܥܝܐ ܗܘܐ ܒܪܚܨܐ. ܐܝܢܐ ܠܐܟܐ ܡܫܝܚܐ ܒܚܙܝܐ ܝܘܚ ܩܕ ܗܘ ܒܓܢܗ ܐܝܟ ܚܕ ܪܥܝܐ ܒܗܘܝܐ ܝܠܗ ܠܩܕܡܐ ܘܥܪ̈ܒܐ ܕܝܗ ܗܘܝܐ ܝܢܐ ܒܬܪܐ ܒܬܪܗ. ܗܢܐ ܘܕܝܢ ܡܫܝܚܐ ܕܒܚܙܝܐ ܝܘܚ ܓܘ ܗܡܙܡܬܐ ܕܝܗ ܒܐܡܪܐ ܝܠܗ ܕܐܢܐ ܝܘܢ ܪܥܝܐ ܫܪܝܪܐ، ܓܢܝ ܡܬܒܐ ܡܢ ܓܒܐ ܕܥܪ̈ܒܐ. ܝܥܢܝ ܡܫܝܚܐ ܗܘܐ ܠܗ ܗܘ قائد، ܡܫܝܚܐ ܗܘܐ ܠܗ ܗܘ ܡܗܕܝܢܐ، ܩܕ ܗܘ ܚܫ ܠܗ ܡܢ ܩܕܡ ܥܪ̈ܒܐ ܕܝܗ، ܗܘ ܡܝܬ ܠܗ ܒܘܬ ܚܛܪ ܕܥܪ̈ܒܐ ܕܝܗ، ܩܕ ܝܗܒܠ ܚܝ̈ܐ ܩܐ ܕܝܗܝ. ܘܥܪ̈ܒܐ ܟܐ ܩܪܝ ܠܗܘܢ ܒܫܡܢܝܗܝ، ܘܐܢܝ ܟܐ ܝܕܥܝ ܠܩܠܐ ܕܪܥܝܐ، ܐܝܢܐ ܒܬܪ ܢܘܟܪܝܐ ܠܐ ܐܙܠܝ. ܐܕܝܘܡ ܡܫܝܚܐ ܩܐ ܚܕ ܚܕ ܡܢܢ ܟܐ ܝܕܥ ܠܢ. ܘܐܝܡܢ ܕܡܫܝܚܐ ܟܐ ܩܪܝ ܠܢ، ܩܠܐ ܕܝܗ ܟܐ ܫܡܥܚ ܠܗ، ܐܢ ܝܘܚ ܡܓܕ ܫܪܝܪ̈ܐ، ܩܠܐ ܕܝܗ ܟܐ ܫܡܥܚ ܠܗ ܘܟܐ ܐܙܠܚ ܒܬܪܗ. ܘܠܐܗܐ ܦܝܫܐ ܝܠܗ ܡܘܕܒܩܬܐ ܐܝܡܢ ܒܚܙܝܐ ܝܘܚ، ܐܝܡܢ ܕܡܪܢ، ܫܘܒܚܐ ܠܫܡܗ، ܩܐ ܦܛܪܘܣ، ܐܝܡܢ ܩܐ ܦܛܪܘܣ ܐܡܝܪܗ ܕܝܗܘܐ ܨܝܕܐ ܕܢܘܢ̈ܐ، ܐܡܝܪܗ ܬܐ ܒܬܪܝ، ܒܬ ܥܒܕܢܘܟ ܨܝܕܐ ܕܒܢܝ̈ܢܫܐ. ܒܚܙܝܐ ܝܘܚ ܦܛܪܘܣ ܫܡܥ ܠܗ ܠܩܠܐ ܕܪܥܝܐ ܫܪܝܪܐ، ܚܫ ܠܗ ܒܬܪܗ. ܐܢܕܪܝܘܣ ܘܦܝܠܝܦܘܣ ܘܢܬܢܝܐܝܠ، ܟܠ ܐܢܝ ܫܡܥ ܠܗܘܢ ܩܠܐ ܕܡܪܢ، ܚܫ ܠܗܘܢ ܒܬܪܗ. ܗܪ ܒܕܗܝ ܥܕܢܐ ܙܐ ܐܢ ܓܫܩܚ ܐܘܦ ܐܝܡܢ ܕܓܘ ܡܬܝ ܩܦܠܐܘܢ ܕ9 ܓܪܓܐ ܕ9 ܗܡܙܘܡܐ ܝܠܗ ܒܣ ܕܡܬܝ ܕܝܗܘܐ ܚܕ ܐܢܫܐ ܕܡܓܟܝ، ܝܥܢܝ ܚܕ ܐܢܫܐ ܕܫܩܠ ܗܘܐ taxes. ܒܚܙܝܐ ܝܘܚ ܩܕ ܡܫܝܚܐ ܒܚܙܝܐ ܝܠܗ ܬܝܒܐ ܒܫܩܠܐ خرج، ܝܢ ܒܫܩܠܐ taxes ܝܢ ܣܟܬ، ܒܐܡܪܐ ܝܠܗ ܩܐ ܕܝܗ ܬܐ ܒܬܪܝ، ܒܫܒܩܐ ܝܠܗ ܟܠ ܡܢܕܝ، ܒܚܫܐ ܝܠܗ ܒܬܪܗ. ܙܟܝ، ܐܝܡܢ ܕܒܚܙܝܐ ܝܠܗ ܡܪܢ ܥܠ ܐܝܠܢܐ ܓܘ ܠܘܩܐ 19 ܒܬ ܩܪܝܬܘܢ ܝܠܗ، ܒܐܡܪܐ ܝܠܗ ܙܟܝ ܬܐ ܨܠܝ، ܐܕܝܘܡ ܐܢܐ واجب ܝܠܗ ܓܘ ܒܝܬܘܟ ܓܪܓ ܗܘܢ. ܙܟܝ ܒܨܠܝܐ ܝܠܗ ܘܚܪܝܫܐ ܘܩܒܘܠܐ ܝܠܗ ܩܐ ܡܪܢ ܝܫܘܥ ܡܫܝܚܐ. ܡܪܝܡ ܡܓܕܠܝܬܐ، ܐܝܡܢ ܕܝܠܗ ܟܠܝܬܐ ܥܠ ܩܒܪܐ، ܒܚܙܝܐ ܝܠܗ ܩܐ ܡܪܢ، ܒܐܡܪܐ ܝܠܗ ܡܪܝܡ، ܩܠܗ ܒܫܡܥܐ ܝܠܗ ܩܠܐ ܕܡܪܢ، ܒܐܡܪܐ ܝܠܗ ܩܐ ܕܝܗ ܪܒܘܢܝ ܝܢ ܡܠܦܢܝ. ܪܒܐ ܓܗ̈ܐ ܟܐ ܒܩܪܚ ܓܢܢ، ܕܐܟܝ ܡܨܐ ܚܕ ܐܢܫܐ ܩܕ ܐܬܢ ܐܢܐ ܩܐ ܛܘܦܣܐ ܐܕܝܘܡ ܐܝܟ ܚܕ ܐܦܣܩܘܦܐ، ܐܡܪܢ ܩܐ ܚܕ ܐܢܫܐ ܬܐ ܟܣܠܝ ܝܢ ܬܐ ܒܬܪܝ، ܝܢ ܬܐ ܐܢܐ ܒܬ ܥܒܕܢܘܟ ܟܗܢܐ ܩܐ ܦܠܢ ܕܘܟܐ، ܗܘ ܡܢܕܝ ܩܕܡܝܐ ܩܕ ܒܩܪ ܠܗ ܒܬ ܐܡܪ، ܐܢܐ ܟܠܦܬܝ ܡܢܝ ܒܬ ܚܡܝ ܠܗ؟ ܐܢܐ ܟܡܐ ܙܘܙ̈ܐ ܒܬ ܝܗܒܝܬܘܢ ܠܝ؟ ܐܢܐ ܕܐܟܝ ܡܨܢ ܫܘܠܐ ܕܝܝ ܫܒܩܢ ܠܗ ܩܕ ܐܬܢ ܘܗܘܢ ܡܫܚܕܢܐ ܩܐ ܡܫܝܚܐ؟ ܐܢܝ ܡܢܕܝܢ̈ܐ ܕܟܐ ܒܩܪܘܢ. ܐܝܢܐ ܕܐܟܝ ܦܛܪܘܣ ܕܝܗܘܐ وظيفة ܕܝܗ، ܕܝܗܘܐ ܘܓܒܘܬܐ ܕܝܗ، ܚܠܡܬܐ ܕܝܗ، ܝܗܘܐ ܨܝܕܐ ܕܢܘܢ̈ܐ، ܝܗܘܐ ܚܕ ܐܢܫܐ ܦܫܝܛܐ، ܬܓܒܪ ܗܘܐ ܟܠܦܬܐ ܕܝܗ، ܬܓܒܪ ܗܘܐ ܝܠ̈ܐ ܕܝܗ، ܕܐܟܝ ܒܫܡܥܐ ܝܠܗ ܐܚܟܝ ܩܕ ܡܫܝܚܐ ܐܡܝܪܗ ܬܐ ܒܬܪܝ، ܫܒܩ ܠܗ ܟܠ ܡܢܕܝ ܘܚܫ ܠܗ ܒܬܪܗ؟ ܘܕܐܟܝ ܦܝܠܝܦܘܣ، ܘܕܐܟܝ ܢܬܢܝܐܝܠ، ܕܐܟܝ ܐܢܕܪܝܘܣ، ܘܕܐܟܝ ܙܟܝ، ܕܐܟܝ ܡܨܝܐ ܝܢܐ ܩܕ ܐܙܠܝ ܒܬܪܗ؟ ܒܣ ܐܗܐ ܩܠܐ ܝܠܗ ܕܫܪܝܪܘܬܐ، ܩܠܐ ܕܒܪܘܢܐ ܕܐܠܗܐ، ܐܝܡܢ ܕܩܪܝ ܠܢ ܟܐ ܐܙܠܚ ܒܬܪܗ. ܐܝܡܢ ܕܩܪܝ ܠܢ، ܐܝܟ ܕܪܒܐ ܐܒܗ̈ܬܐ ܕܝܢ ܝܡܪܝ، ܐܝܡܢ ܕܒܥܝ ܗܘܘ ܥܕܬܐ ܕܡܕܢܚܐ، ܒܥܝ ܗܘܘ ܣܝܡܝ ܗܘܘ ܟܗܢܐ، ܝܐܬܝ ܗܘܘ ܐܡܪ ܗܘܘ ܩܐ ܕܝܗ ܐܦܣܩܘܦܐ ܝܢ ܡܝܛܪܦܘܠܝܛܐ، ܐܢܐ ܒܣܝܡܢܘܟ ܩܫܐ، ܨܠܝܒܐ ܒܐܝܕܘܟ ܘܐܘܢܓܠܝܘܢ ܒܐܝܕܘܟ، ܗܘ ܐܢܫܐ ܡܟܦ ܗܘܐ ܪܫܗ ܒܐܙܠ ܗܘܐ، ܒܐܙܠ ܗܘܐ ܓܘ ܟܦܝܬ̈ܐ، ܒܐܙܠ ܗܘܐ ܓܘ ܕܘܟܢ̈ܐ ܕܚܢܦ̈ܐ، ܩܕ ܐܙܠ ܗܘܐ ܡܟܪܙ ܗܘܐ ܐܘܢܓܠܝܘܢ ܕܝܫܘܥ ܡܫܝܚܐ. So، ܐܝܡܢ ܦܬܚܚ ܠܗܘܢ ܢܬܝܬ̈ܢ ܒܗܝܡܢܘܬܐ، ܒܬ ܚܙܚ ܠܗ ܠܝܫܘܥ ܐܝܟ ܚܕ ܪܥܝܐ ܫܪܝܪܐ ܩܐ ܕܝܢ. ܒܬ ܐܙܠܚ ܒܬܪܗ. ܒܬ ܐܙܠܚ ܒܬܪܗ، ܩܕ ܠܐ ܗܘܝ ܠܢ ܗܝܟ ܥܕܢܐ ܫܟܘܬܐ ܐܝܟ ܐܒܪܗܡ. ܐܝܡܢ ܕܡܪܝܐ ܐܡܝܪܗ ܩܐ ܕܝܗ ܟܕ ܗܘ ܝܗܘܐ ܓܘ ܐܘܪ ܕܟܠܕܝ̈ܐ، ܓܘ ناصرية، ܐܡܝܪܗ ܩܐ ܕܝܗ ܒܬ ܫܩܠܢܘܟ، ܒܬ ܦܠܛܢܘܟ، ܠܚܕ ܐܬܪܐ ܐܚܪܢܐ ܒܬ ܫܕܪܢܘܟ. ܐܒܪܗܡ ܠܐ ܒܘܩܪܗ، ܡܘܟܦ ܠܗ ܪܫܗ ܒܗܝܡܢܘܬܐ، ܐܡܪܐ ܝܠܗ عبرانيين ܩܐ ܕܝܢ، ܦܠܛ ܠܗ ܘܠܐ ܝܗܘܐ ܒܝܕܥܝܐ ܐܝܟܐ ܒܬ ܐܙܠ ܗܘܐ. ܐܝܢܐ ܗܡܘܢܐ ܝܗܘܐ ܩܕ ܗܘ ܕܝܠܗ ܩܪܝܗ، ܕܝܠܗ ܪܥܝܐ ܫܪܝܪܐ، ܕܝܠܗ ܡܪܢ ܝܫܘܥ ܡܫܝܚܐ، ܕܝܗܘܐ ܐܠܗܐ، ܝܠܗ ܐܠܗܐ ܡܠܬܐ، ܗܘܡܢܗ ܐܒܪܗܡ ܘܦܠܛ ܠܗ ܠܚܕ ܕܘܟܐ ܘܚܙܝܐ ܝܗܘܐ ܐܚܪܢܐ ܕܐܟܝ ܗܘܐ ܠܗ ܒܒܐ ܩܐ ܝܗܘܕܝܘܬܐ ܘܩܐ ܟܪܣܛܝܢܘܬܐ ܘܗܪ ܗܕܟ ܙܐ ܩܐ ܡܫܠܡܢܘܬܐ. ܘܡܢܕܝ ܐܚܪܢܐ ܡܫܝܚܐ ܒܐܡܪܐ ܝܠܗ ܩܕ ܐܢܐ ܝܘܢ ܬܪܥܐ ܕܥܪ̈ܒܐ. ܚܙܐ ܠܘܟܘܢ ܓܘ ܫܪܝܬܐ ܐܝܡܢ ܗܘܡܙܡ ܠܗ ܒܣ ܕحظيرة، ܗܘܡܙܡ ܠܗ ܒܣ ܕܓܘܡܐ. ܘܓܘܡܐ ܒܟܪܝܘܬܐ ܡܨܢ ܐܡܪܢ ܡܘܕܝ ܝܠܗ؟ ܝܠܗ ܚܕܐ ܕܘܟܐ ܝܠܗ ܥܪ̈ܒܐ ܓܡܥܝ ܓܘܗ، ܟܐ ܡܬܝ ܚܕ سياج، ܚܕ fence، ܟܐ ܡܬܝ ܚܕ ܣܝܓܐ، ܚܕ ܕܪܘܢܐ ܕܝܗ، ܘܟܐ ܗܘܝ ܠܗ ܚܕ ܬܪܥܐ. ܓܘ ܫܪܝܬܐ ܒܚܙܝܐ ܝܘܚ ܩܕ ܐܡܪܐ ܝܠܗ ܐܢܐ ܝܘܢ ܬܪܥܐ ܕܓܘܡܐ. ܝܥܢܝ، ܝܢ ܒܚܕ ܐܘܪܚܐ ܐܡܪܚ، ܥܪ̈ܒܐ ܟܐ ܗܘܝ ܓܡܝܥܐ ܓܘ ܕܗܝ حظيرة، ܓܘ ܕܗܝ sheepfold، ܟܐ ܗܘܝ ܠܗ ܚܕ ܬܪܥܐ ܘܪܥܝܐ ܟܝܢܐܝܬ ܟܐ ܕܡܟ ܗܘܐ ܩܡ ܬܪܥܐ. ܩܡܘ ܟܐ ܕܡܟ ܗܘܐ ܩܡ ܬܪܥܐ؟ ܚܕ ܝܠܗ ܩܕ ܕܝܒܐ ܠܐ ܐܬܐ ܡܢ ܩܡ ܬܪܥܐ، ܩܕ ܐܟܠ ܩܐ ܥܪ̈ܒܐ، ܘܕܬܪܝ ܩܕ ܥܪ̈ܒܐ ܠܐ ܦܠܛܝ ܡܢ ܓܘܡܐ ܘܬܠܩܝ ܐܙܠܝ ܩܕ ܕܝܒܐ ܫܩܠܝ ܠܗܘܢ. So ܪܥܝܐ ܟܐ ܗܘܐ ܝܬܝܒܐ ܩܡ ܬܪܥܐ ܒܢܛܪܐ ܠܥܪ̈ܒܐ ܕܝܗ. ܒܕܐܗܐ ܦܨܠܐ ܝܢ ܒܚܕ ܦܨܠܐ ܝܢ ܗܘ ܐܚܪܢܐ ܡܚܙܘܝܐ ܝܠܗ ܩܕ ܡܫܝܚܐ ܟܡܐ ܝܠܗ ܒܣܝܡܐ، ܝܬܝܒܐ ܝܠܗ ܩܡ ܬܪܥܐ، ܓܘ ܫܡܝܐ ܗܕܝܐ ܝܬܝܒܐ ܝܠܗ، ܨܠܘܝܐ ܝܠܗ ܡܢ ܓܒܐ ܕܝܢ، ܓܫܘܩܐ ܝܠܗ ܥܠ ܚܕ ܚܕ ܡܢܢ، ܘܒܢܛܪܢ ܝܠܗ ܕܝܘܚ ܐܚܢܢ ܒܫܡܗ ܩܕܝܫܐ ܦܝܫܐ ܩܪܝܐ ܥܪ̈ܒܐ ܕܝܗ. ܐܝܢܐ ܒܫܪܝܬܐ ܐܘܢܓܠܝܘܢ ܗܡܙܘܡܐ ܝܠܗ ܒܣ ܕحظيرة، ܒܣ ܕܓܘܡܐ. ܣܒܒ ܗܝܓܗ ܝܗܘܐ ܗܝ ܕܘܟܐ ܕܝܗܘܕܝ̈ܐ ܟܐ ܓܡܥܝ ܗܘܘ ܓܘܗ. ܐܝܟ ܕܐܠܗܐ ܩܡ ܦܠܛ ܠܗܘܢ ܡܢ ܒܢܝ̈ ܝܣܪܝܠ ܡܢ ܡܨܪ، ܚܘܪܕܝܐ ܠܗ، ܗܘܐ ܠܗ ܚܕܪܘܢܐ ܕܝܗ. ܐܝܢܐ ܗܕܝܐ ܒܚܙܝܐ ܝܘܚ ܡܢ حظيرة ܫܘܚܠܦ ܠܗ، ܡܢ sheepfold، ܡܢ ܓܘܡܐ ܫܘܚܠܦ ܠܗ. ܡܫܝܚܐ ܒܐܡܪܐ ܝܠܗ ܐܢܐ ܝܘܢ ܬܪܥܐ ܕܥܪ̈ܒܐ، ܠܐ ܐܡܝܪܗ ܐܢܐ ܝܘܢ ܬܪܥܐ ܕܓܘܡܐ، ܐܠܐ ܝܘܢ ܬܪܥܐ ܕܥܪ̈ܒܐ. ܗܢܘ ܕܝܢ ܡܫܝܚܐ ܩܡ ܦܠܛ ܠܢ ܡܢ ܝܗܘܕܝܘܬܐ، ܩܡ ܡܝܬܐ ܠܢ ܠܓܒܐ ܕܝܗ ܩܕ ܗܘ ܝܠܗ ܬܪܥܐ. ܗܘ ܝܠܗ ܗܘ ܬܪܥܐ ܕܥܪ̈ܒܐ، ܩܕ ܐܡܪܐ ܝܠܗ ܐܢ ܒܝܝ ܐܢܫܐ ܥܒܪ، ܡܪܥܝܐ ܒܬ ܡܫܟܚ. ܐܢ ܒܝܝ ܥܒܪ، ܗܢܘ ܕܝܢ ܐܢ ܩܪܒܢܚ ܠܓܒܐ ܕܡܫܝܚܐ ܘܗܡܢܚ ܒܫܡܗ ܩܕܝܫܐ، ܒܬ ܡܫܟܚܚ ܠܕܐܢܝ ܚܝ̈ܐ ܕܒܣܦܪܐ ܝܘܚ ܕܝܢܐ ܚܝ̈ܐ ܐܒܕܝܢܝ̈ܐ. ܐܢܐ ܝܘܢ ܬܪܥܐ، ܐܢܐ ܝܘܢ ܪܥܝܐ ܫܪܝܪܐ. ܚܪܬܐ ܡܫܝܚܐ ܒܬ ܐܡܪ ܐܢܐ ܝܘܢ ܒܗܪܐ، ܐܢܐ ܝܘܢ ܠܚܡܐ، ܐܢܐ ܝܘܢ ܚܝ̈ܐ، ܐܢܐ ܝܘܢ ܢܘܚܡܐ. ܡܢܝ ܝܠܗ ܐܗܐ ܐܢ ܠܐ ܝܠܗ ܐܠܗܐ ܒܓܢܗ؟ ܡܢܝ ܡܨܐ ܐܡܪ ܒܘܬ ܓܢܗ ܩܕ ܐܢܐ ܝܘܢ ܢܘܚܡܐ ܘܚܝ̈ܐ ܐܢ ܠܐ ܝܠܗ ܡܫܝܚܐ ܐܠܗܐ ܒܓܢܗ؟ So ܡܫܝܚܐ ܒܗܡܙܡܢ ܒܐܡܪܐ ܝܠܗ ܐܢܐ ܝܘܢ، ܒܥܐ ܡܚܙܐ ܩܕ ܗܪ ܗܘ ܝܠܗ ܐܠܗܐ ܒܪܘܝܐ ܕܫܡܝܐ ܘܐܪܥܐ. ܘܚܪܬܐ ܓܘ ܝܘܚܢܢ 10:9 ܒܐܡܪܐ ܝܠܗ ܐܢܐ ܝܘܢ ܬܪܥܐ. ܬܡܐ ܐܡܝܪܗ ܐܢܐ ܝܘܢ ܬܪܥܐ ܕܥܪ̈ܒܐ، ܠܐܟܐ ܒܐܡܪܐ ܝܠܗ ܐܢܐ ܝܘܢ ܬܪܥܐ، ܐܢ ܒܝܝ ܐܢܫܐ ܥܒܪ، ܐܝܟ ܕܐܡܝܪܝ، ܒܬ ܡܫܟܚ ܚܝ̈ܐ ܐܒܕܝܢܝ̈ܐ. ܩܐ ܚܬܡܬܐ ܕܟܠ ܡܢܕܝ ܡܫܝܚܐ ܒܐܡܪܐ ܝܠܗ ܐܢܐ ܝܘܢ ܪܥܝܐ ܫܪܝܪܐ، ܪܥܝܐ ܫܪܝܪܐ ܓܢܗ ܟܐ ܡܬܒ ܠܗ ܡܢ ܓܒܐ ܕܥܪ̈ܒܐ. ܓܫܩܘܢ، ܘܐܢ ܓܫܩܚ ܓܘ ܬܫܥܝܬܐ ܕܐܘܪܝܬܐ ܟܠܗ، ܐܢ ܓܫܩܚ، ܩܝܡܐ ܝܢܐ ܪܒܐ ܡܢ ܢܒܝ̈ܐ، ܩܝܡܐ ܝܢܐ، ܐܢ ܫܩܠܝܬܘܢ ܡܘܫܐ ܘܐܢ ܫܩܠܝܬܘܢ ܐܫܥܝܐ، ܐܢܝ ܟܠܗ ܐܬܝܐ ܢܒܝ̈ܐ ܝܢܐ، ܗܘܡܙܡܐ ܝܢܐ ܒܣ ܕܐܬܝܬܐ ܕܒܪܘܢܐ ܕܐܠܗܐ. ܐܝܢܐ ܗܝܟ ܚܕ ܐܢܫܐ ܠܐ ܝܠܗ ܡܢ، ܗܝܟ ܚܕ ܡܢܝܗܝ ܠܐ ܝܠܗ ܡܝܬܐ ܒܘܬ ܚܛܪ ܕܒܢܝ̈ ܝܣܪܝܠ. ܐܝܢܐ ܡܫܝܚܐ ܐܝܡܢ ܐܬܐ ܠܗ، ܐܝܟ ܕܐܕܝܘܡ ܓܘ ܗܡܙܡܢܗ ܐܡܝܪܗ ܐܝܬ ܠܝ ܥܪ̈ܒܐ ܐܚܪ̈ܢܐ ܘܓܒ ܝܠܗ ܩܐ ܕܝܝ ܐܘܦ ܐܢܐ ܩܕ ܡܝܬܢ ܠܗܘܢ. ܝܥܢܝ ܡܫܝܚܐ ܠܐ ܝܠܗ ܐܬܝܐ ܐܚܟܝ ܩܐ ܝܗܘܕܝ̈ܐ. ܡܫܝܚܐ ܝܠܗ ܗܘ ܪܥܝܐ ܫܪܝܪܐ، ܐܝܢܝ ܕܒܬ ܚܙܝܬܘܢ ܓܘ ܚܕ ܕܘܟܐ ܗܘܐ ܠܗ ܒܐܡܪܐ، ܐܢ ܚܕ ܐܢܫܐ ܗܘܐ ܠܗ 100 ܥܪ̈ܒܐ، ܚܕ ܡܢܝܗܝ ܬܠܩ، ܒܬ ܫܒܩ 99 ܒܬ ܐܙܠ ܒܬܪ ܕܗܘ ܚܕ. ܡܫܝܚܐ ܗܕܟܐ ܐܬܐ ܠܗ، ܛܒܐ ܒܬܪ ܟܠ ܚܕ ܕܝܠܗ ܬܠܝܩܐ. ܟܠ ܡܢܝ ܕܗܡܢ ܒܫܡܗ ܩܕܝܫܐ، ܐܝܬ ܠܗ ܐܢܝ ܚܝ̈ܐ ܐܒܕܝܢܝ̈ܐ. So ܡܫܝܚܐ ܝܠܗ ܗܘ ܪܥܝܐ ܫܪܝܪܐ ܩܕ ܐܚܢܢ ܗܡܢܚ ܒܝܗ، ܩܕ ܒܝܗ ܐܚܢܢ ܡܨܚ ܡܛܚ ܠܚܝ̈ܐ ܐܒܕܝܢܝ̈ܐ. ܕܠܐ ܕܝܝ ܠܐ ܡܨܝܬܘܢ ܥܒܕܝܬܘܢ ܚܕ ܡܢܕܝ. ܕܠܐ ܕܝܝ، ܐܝܟ ܕܐܡܪܚ، ܠܐ ܡܨܚ ܡܛܚ ܠܚܝ̈ܐ ܐܒܕܝܢܝ̈ܐ، ܠܐ ܡܨܚ ܡܛܚ ܠܘܬ ܒܒܐ. So ܟܠ ܡܢܕܝ ܝܠܗ ܒܕܐܗܐ ܪܥܝܐ ܫܪܝܪܐ ܕܝܠܗ ܒܡܓܕ ܗܘ ܪܥܝܐ ܕܓܢܗ ܡܘܬܒܐ ܠܗ ܡܢ ܓܒܐ ܕܥܪ̈ܒܐ. ܓܫܩܘܢ ܒܪܒܐ ܡܢ ܢܒܝ̈ܐ ܐܚܪ̈ܢܐ ܕܝܢܐ ܩܝܡܐ، ܡܘܚܒܐ ܝܢܐ ܓܢܝܗܝ ܠܥܠ ܡܢ ܡܚܒܝ ܗܘ ܦܣܩܐ ܕܝܠܗ ܦܝܫܐ ܡܣܘܦܝܐ ܥܠ ܐܝܕܬ̈ܐ. ܩܐ ܚܬܡܬܐ ܕܗܡܙܡܬܝ ܒܬ ܐܡܪܢ ܩܕ ܐܢܐ ܚܕ ܟܗܢܐ، ܐܢܐ ܚܕ ܐܦܣܩܘܦܐ، ܘܠܝܬܐ ܕܝܝ ܐܕܝܘܡ ܦܝܫܐ ܝܠܗ ܡܣܘܦܝܐ ܒܐܝܕܝ ܚܕ ܦܣܩܐ. ܚܕ ܟܗܢܐ ܗܕܟܐ ܓܪܓ ܬܚܡܢ، ܚܕ ܐܦܣܩܘܦܐ، ܚܕ ܡܝܛܪܦܘܠܝܛܐ، ܚܕ ܦܛܪܝܪܟܐ ܓܪܓ ܗܕܟܐ ܬܚܡܢܚ. ܐܚܢܢ ܦܝܫܐ ܝܠܗ ܣܘܦܝܐ ܒܐܝܕܢ ܚܕ ܦܣܩܐ، ܝܥܢܝ ܦܝܫܐ ܝܠܗ ܣܘܦܝܐ ܒܐܝܕܢ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ. ܡܢ ܘܠܝܬܐ ܕܝܢ ܝܠܗ ܕܐܚܢܢ ܓܪܓ ܡܛܝܐ ܠܕܗܝ ܥܕܢܐ ܩܕ ܐܢ ܚܝܢ ܡܬܚ ܠܗܘܢ ܡܢ ܓܒܐ ܕܥܕܬܐ، ܡܢ ܓܒܐ ܕܒܢܘܢ̈ܐ ܕܥܕܬܐ، ܩܕ ܠܐ ܦܝܫܝ ܡܘܚܠܛܐ، ܠܐ ܕܝܒ̈ܐ ܐܬܝ ܫܩܠܝ ܠܗܘܢ، ܗܕܟܐ ܓܪܓ ܗܘܐ ܐܘܦ ܗܘ ܟܗܢܐ، ܐܘܦ ܗܘ ܐܦܣܩܘܦܐ. ܒܕܐܗܐ ܛܘܦܣܐ ܓܪܓ ܗܘܝ ܩܕ ܚܝ̈ܐ ܡܬܝ ܠܗܘܢ ܐܝܟ ܕܡܫܝܚܐ ܚܝ̈ܐ ܡܘܬܒ ܠܗ ܡܢ ܓܒܐ ܕܥܕܬܗ ܩܕܝܫܬܐ. ܘܓܫܩܚ ܐܚܢܢ ܓܘ ܡܕܒܪܢܘܬܐ ܕܥܕܬܢ، ܩܡ ܚܕܟܡܐ ܥܕܢܬ̈ܐ ܥܒܕ ܗܘܐ ܠܢ ܕܟܪܐ ܕܡܪܝ ܒܢܝܡܝܢ، ܡܪܝ ܒܢܝܡܝܢ ܕܝܗܘܐ ܦܛܪܝܪܟܐ ܕܡܓܕ ܗܘܐ ܠܗ ܐܘܦ ܗܘ ܚܕ ܪܥܝܐ ܒܣܝܡܐ ܘܚܕ ܪܥܝܐ ܕܘܙ، ܘܟܠܐ ܠܗ ܗܠ ܕܗܘ دقيقة ܐܚܪܝܐ ܩܕ ܚܝܘܗ ܡܘܬܒ ܠܗ ܒܘܬ ܚܛܪ ܕܡܠܬܗ، ܒܘܬ ܚܛܪ ܕܥܕܬܗ، ܥܕܬܐ ܕܡܕܢܚܐ. ܗܕܟܐ ܐܚܢܢ ܣܢܝܩܐ ܝܘܚ ܩܕ ܩܝܡܝ ܓܘܢ ܟܗܢ̈ܐ، ܩܕ ܩܝܡܝ ܓܘܢ ܐܦܣܩܘܦ̈ܐ، ܡܝܛܪܦܘܠܝܛ̈ܐ، ܦܛܪܝܪܟܐ، ܩܕ ܗܘ ܡܢܕܝ ܩܕܡܝܐ ܘܐܚܪܝܐ ܓܫܩܝ، ܚܘܒܐ ܕܥܠܡܐ ܠܐ ܗܘܐ ܓܘ ܬܚܡܢܬܐ، ܠܐ ܗܘܐ ܓܘ ܬܚܡܢܬܢ، ܐܠܐ ܚܘܒܐ ܕܡܫܝܚܐ، ܘܩܕ ܓܢܢ ܐܚܢܢ ܗܘܚ ܗܘ image، ܗܘ ܫܟܠܐ، ܗܝ صورة، ܩܕ ܒܝܢ ܐܢܫ̈ܐ ܚܙܝ ܠܡܪܢ ܝܫܘܥ ܡܫܝܚܐ. ܐܚܢܢ ܫܒܘܩ ܩܝܡܝ ܠܢ ܟܗܢ̈ܐ ܗܘܝ ܦܫܝܛܐ، ܫܒܘܩ ܩܝܡܝ ܠܢ ܐܦܣܩܘܦ̈ܐ ܗܘܝ ܦܫܝܛܐ، ܡܝܛܪܦܘܠܝܛ̈ܐ، ܫܒܘܩ ܡܘܕܝ ܕܝܢܐ، ܩܝܡܝ ܓܘܢ ܕܗܘܝ ܡܗܘܡܢ̈ܐ ܫܪܝܪ̈ܐ ܒܗܡܙܡܢ ܕܡܪܝܐ، ܒܗܡܙܡܢ ܕܟܬܒܐ ܩܕܝܫܐ، ܘܥܒܕܝ ܚܠܡܬ ܩܐ ܥܕܬܐ ܕܡܫܝܚܐ، ܥܒܕܝ ܚܠܡܬ ܩܐ ܒܢܘܢ̈ܐ ܘܒܢܬ̈ܐ ܕܝܗ، ܩܕ ܚܝ̈ܐ ܡܬܝ ܠܗܘܢ ܒܥܕܢܝܗܝ، ܒܕܒܚܝܬܝܗܝ، ܐܝܡܢ ܕܩܪܝ ܠܗܘܢ، ܩܝܡܝ ܩܕܡܬܐ ܓܠܕܐ ܩܕ ܐܙܠܝ، ܡܛܝ ܠܗܣܦܝܛܠܐ، ܡܛܝ ܠܕܘܟܢ̈ܐ ܕܐܢܫ̈ܐ ܕܝܢܐ ܣܢܝܩ̈ܐ، ܐܢܫ̈ܐ ܕܝܢܐ ܡܪ̈ܥܐ، ܐܢܫ̈ܐ ܕܝܢܐ ܓܘ ܥܝܩܘܬܐ، ܠܐܢܫ̈ܐ ܕܝܢܐ ܓܘ ܒܝܬ ܐܣܝܪ̈ܐ، ܠܐܢܫ̈ܐ ܕܝܢܐ ܦܝܫܐ ܡܘܚܠܛܐ، ܩܕ ܡܛܝ ܐܢܝ ܟܗܢ̈ܐ ܘܐܦܣܩܘܦ̈ܐ ܐܠܝܗܝ. ܐܝ ܝܠܗ ܗܝ ܘܓܒܘܬܐ ܘܗܝ ܪܥܝܘܬܐ ܫܪܝܪܬܐ. ܠܐ ܝܠܗ ܕܐܢܐ ܝܘܢ ܚܕ ܐܦܣܩܘܦܐ ܩܕ ܐܚܟܝ ܝܬܒܢ ܐܟܠܢ ܘܫܬܢ ܘܐܡܪܚ، ܡܘܓܒ ܕܝܝ ܦܝܫܐ ܝܗܒܠܬܐ، ܐܝ ܝܠܗ ܡܠܝܢܬܐ؟ ܠܐ. ܐܠܐ ܪܥܝܘܬܐ ܫܪܝܪܬܐ ܐܝ ܝܠܗ ܩܕ ܐܝܟ ܕܡܫܝܚܐ ܒܓܢܗ ܟܐ ܦܠܛ ܗܘܐ ܒܬܪ ܥܪ̈ܒܐ، ܓܢܗ ܟܐ ܐܙܠ ܗܘܐ ܛܥܝ ܗܘܐ ܒܬܪܝܗܝ، ܘܐܝܟ ܕܒܚܙܝܐ ܝܘܚ ܓܘ ܐܘܢܓܠܝܘܢ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ. ܡܪܢ ܒܫܦܩܬܗ ܒܪ̈ܚܡܗ ܡܗܕܝ ܠܢ ܘܡܗܝܪ ܠܢ ܩܕ ܐܚܢܢ ܦܪܝܫܐܝܬ ܝܘܚ ܓܘ ܕܐܗܐ ܚܠܡܬܐ ܕܟܗܢܘܬܐ، ܩܕ ܡܓܕ ܗܘܚ ܐܢܝ ܟܗܢ̈ܐ ܩܕ ܡܫܝܚܐ ܗܘܐ ܚܕܝܐ ܘܪܙܝ ܒܦܘܠܚܢܐ ܕܝܢ.